ଦିନ ଯିବ। ତୋର ଯୋଉ ରେଟ୍ ହେଲାଣି କିଣିବା ତ ଦୂର କଥା, ଛୁଇଁବାକୁ ବି ଇଚ୍ଛା ହଉନି। ଚା ନିଅନ୍ତୁ ବାପା। तो बोपा 14 पुरुषरे किए चाहा करिथाइछि रो अरे चाहा पति चिनी पति मु 4 मास रखिछि तू त कजु पानी रे बसै देलु थोड़ा सकाळ उठिले ता मुह चाइले मते चाहा पीला भले लागुछि तू ताको बसै देलु पानी रे आछि हैं ବାପା ଚା ତ କରି ଦେଇଛି, ଏଇଥରକ ପିଇ ଦିଅନ୍ତୁ। ଚାହା କରି ଦେଇଛୁ କରି ଦେଇଛୁ ନା ମୋ କଲିଜାଟାକୁ କାଢିକି ଥୋଇ ଦେଇଛୁ କରି ଦେଇଛି ଚୁଳ ବାବୁ ତାକୁ ବୋତଲରେ ପୁରେଇକି ଟିପି ଟାଇଟ୍ କରିକି ନେଇକି ମୋ ଶୋଇବା ରୁମରେ ରଖେ ସକାଳୁ ଉଠିଲେ ତା ମୁହଁ ଦେଖିଲେ ମତେ ଚାହା ପିଇଲା ଭଳିଆ ଲାଗିବ। भाउज नाली चा टी मते दियो नाली चा पे मते भारी भल लागे विभो बापा ମୋ ବହିरी ହଁ ନା କହୁଛି ବୋହୁ ଚୁପଚାପ ଏଇ ଚାହା ନେଇକି ରଖ। भाउज से चाटा मते दियो बोतल नाली पानी पूरे थोई दबो बापा सकाळ उठी तारी मुह देखी बुढ़ा को चाहा पीला परी लागिवो कगरे चाहा पिला भଳିଆ ଲାଗିବ ବୋହୁ ତାକୁ ଦେଇଥିବୁ ତ ଆଜି ତୋର ଦିନ ମୋର ଦିନ ବାପା ସେ ଯଦି କହୁଛନ୍ତି ତାହେଲେ ପିଇ ଦିଅନ୍ତୁ। କଦାପି ନାହିଁ तबे दियो मो भाउज ବାପା ତୁ ପିଇନି ରେ भाउज तुम गलो रोसे करियो के ତୁ ପିଇନି ମୋ ଜୀବନ ପରେ ବାପା ପିଇନି बापा